ဓမ္မချစ်ခင်သူတော်စင်များအားလုံးကိုစိတ်နှဖျားစင်ထားဝရကျမ်းမှချမ်းသာကြ၍ကောင်းကျိုးချမ်းသာကောင်းကျိုးလိုအင်ဆန္ဒမန္တမြတ်များပြည့်ဝပိုင်ဆိုင်နိုင်ကြပါစေ။ကဲဒီကနေ့မှာတော့မနေ့ကတင်ထားတဲ့ဗီဒီယိုဖိုင်ရဲ့အဆက်လေးပါ။မနေ့ကပမောက္ခကျိုးဆရာတော်ဘုရားကြီးရဲ့ဘာသာရေးနဲ့ပတ်သက်တဲ့အမေးအပြေလေးတွေကိုဦးဇင်ဓမ္မဒါနပြုတင်ပေးခဲ့ပါတယ်။အဲ့ဒီဗီဒီယိုဖိုင်ရဲ့အဆက်ပါပဲဒီကနေ့ပမောက္ခကျိုးဆရာတော်ဘုရားကြီးရဲ့ဘာသာရေးနဲ့ပတ်သက်တဲ့အမေးအပြေလေးတွေကိုဆက်ပြီးတော့တင်ပေးမှာဖြစ်ပါတယ်။အဲ့တော့ဆရာတော်ဘုရားကြီးဖြေကြားထားတာလေးတွေကိုဦးဇင်တို့တတွေ့တေချာလေးနာယူမှတ်သားပြီးတော့ဘာသာရေးဘုဒ္ဓတများရယူကြရအောင်နောက်တစ်ခုကတပည့်တော်ဤစနီးသည်သူနာပြုအဖြစ်တောင်းထမ်းဆောင်နေပါသည်ဖျားတဲ့တခါတည်းရန်တရေသားဖြတ်ချတဲ့ဆေးများကိုလူနာအားပေးပြီးကိုယ်ဝန်ပြတ်ကျစေရပါသည်ဖျားထိုကဲ့သို့ပြုလုပ်ခြင်းနှင့်ပတ်သက်၍ပန္နတိပတ္တကံထိုင်မထိုင်သိချင်ပါတယ်ဖျားတရေသားဖြတ်ချတယ်ဆိုဖရာရဲ့တရားတော်အရာပြောမယ်ဆိုရင်စေပညာအရာကြတော့တချို့ကအသက်မဝင်သေးဘူးလို့ယူဆတယ်နော်အဘောရှင်လုပ်တဲ့ကိစ္စတွေနဲ့ပတ်သက်ပြီးတော့မြတ်စွာဘုရားရဲ့အယူဒီဟောပြောချက်အဆုံးအမအရာဆိုလို့ရှိရင်သူကကလလယေကြည်တည်တည်ကစပြီးတော့ယဟန်နေမှာမနုဿဝေခလူသားလို့ဆိုဒီမှာကလလယေကြည်ပထမဆုံးပေါ်တဲ့တရေစိတ်လေးကစပြီးတော့ပုံမပေါ်သေးဘူးအဲ့ဒီမှာပုံပေါ်ဖို့ဝေးကြီးရှိသေးတယ်ဒီ very small dotted လေးရေပောက်ကလေးအဲ့ဒီအရွယ်ကစပြီးတော့လူသားလို့သတ်မှတ်တယ်လူသားလို့သတ်မှတ်သည့်အတွက်ကြောင့်ဒါကတော့ပဏာတိပတ္တကံထိုက်တယ်လို့ပြောယဟန်နေဆိုရင်ပါရာဇိကကြားတယ်တရားအဲ့တော့ပဏာတိပတ္တကံထိုက်တာပတ်စံရလို့လုတ်ပေးရင်မိစ္ဆာအာစီဝါလို့ခေါ်တယ်။လုတ်ခြင်းလို့လုတ်လို့ရှိရင်တော့ဒုစရိုက်လို့ခေါ်တယ်။ဟုတ်တယ်။အသက်မွေးဝမ်းကြောင်းအတွက်ပတ်စံပေးလို့လုတ်ပေးတယ်ဆိုရင်တော့မိစ္ဆာအာစီဝါပဲ။ရတယ်လို့ရှိရင်။ဒီလိုဆိုလို့ရတယ်။အဲ့တော့ပဏာတိပတ္တနဲ့ပတ်သက်ပြီးတော့အချက်၅ချက်ကိုမှတ်ထားတယ်။တရားလည်းဖြစ်ရမယ်။တရားဆိုတာလည်းသိရမယ်။နော်တေဖို့အောင်တေလောက်အောင်လဲကြိုးစားတယ်ဟိုတတ်လို့တဲ့စိတ်လဲရှိရမယ်နော်တေဖို့ရအတွက်လဲကြိုးတတ်ဖို့လဲကြိုးစားမယ်ကြိုးစားတဲ့အတိုင်းလဲတေသွားတယ်ဆိုလို့ရှိရင်နော်ဓမ္မနာတိပဏကထိုက်တယ်လို့ပြောသူများတဲ့တတ်ချင်းဆိုတဲ့ကိစ္စကြားမှုတယ်မဟုတ်လားဘောရိမင်းသားဟာသာသမီမထွန်ကားဘူးသူတို့ဇနီးမောင်နှံဘောရိမင်းသားဆိုတာဘုရားလက်ထက်ကဥဒိနာဘုရင်ကြီးရဲ့သားတော်ပဲပြတ်တက်ကိုအလှအပဆုံးဖြစ်အောင်ဒီဇိုင်းဆွဲပြီးတော့ဆောက်ထားတာကောကနုရဆိုရယ်ပြတ်တက်ဂျာဝင်ကြီးခံပြီးဆောက်ထားတဲ့ပြတ်တက်ကြီးအဲ့ဒီနန်းပြတ်တက်တက်ပွဲမှာသူသားသမီးထွန်းကားမယ်ဆိုရင်မြတ်စွာဘုရားကိုဒီသူခင်းထားတဲ့ပိတ်ဖြူကြီးပေါ်ကနေကြွပါစေလို့ဆုတောင်းပြီးတော့သူကလှုပ်တော့ဘုရားကနင်းမှုအဲ့ဒီပုံသူကသားသမီးမထွန်းကားဘူးဘာလို့လဲဆိုရင်ဘဝတစ်ခုမှာကျွန်းငယ်လေးတစ်ခုရောက်တော့စားစရာမရှိတော့သူတို့ဇနီးမောင်နှံနှစ်ယောက်စလုံးဟာအဲ့ဒီငှက်ဥတွေပါတွေစားလာလို့ကျဲဥတော့တတိထားစားပေါ့အဲ့ဒါကဲဒီမှာကဆရာတော်ဘုရားကြီးမိတ်ကြားသွားတဲ့အထင်မှာဒါမှတ်သားစရာပါပဲပါဏာတိပါဒကံမြောက်ခြင်းအကြောင်းပေါ့ပါဏာတိပါဒကံထိုက်ခြင်းအကြောင်းတရား၅မျိုးရှိတယ်အဲ့ဒါကနံပါတ်၁တက်ရှိတတဝါဖြစ်ရမယ်ကိုကလည်းပဲတတ်တဲ့လူကလည်းပဲတက်ရှိတတ္တဝါလို့အမှတ်ရှိရမယ်။ဒါနံပါတ်1နံပါတ်3ကတေးစီလူတဲ့စိတ်ရှိရမယ်။နောက်နံပါတ်4ကတတ်တယ်ပေါ့တက်ချင်းကလုံလာပြုတ်တယ်တတ်တယ်ပေါ့။အဲတတ်တဲ့အတိုင်းလည်းပဲနံပါတ်5တေးတယ်တဲ့ဒီ5ချက်။နံပါတ်1တက်ရှိတတ္တဝါဖြစ်ခြင်းနံပါတ်2တက်ရှိတတ္တဝါလို့အမှတ်ရှိခြင်းနံပါတ်3တေးစီလူတဲ့စိတ်ရှိခြင်းနံပါတ်4တက်ချင်းကလုံလာပြုတ်ခြင်းတက်ချင်းပေါ့နံပါတ်5တေးခြင်းအဲ့ဒါဒီ၅မျိုးနဲ့ဒါပြည့်စုံလို့ရှိရင်ပါဏာတိပါဒကံထိုက်ပါတယ်တဲ့ဒါဆရာတော်ဘုရားကြီးမိတ်ကြားသွားတာပါကဲနောက်တစ်ခုကြည့်ရအောင်ဘုန်းဘုရားအမြတ်ဝေသောအခါအတန်ဆွဲ့၍အမြတ်မဝေဘဲစိတ်แท้မှအမြတ်ဝေခြင်းသည်တပါးသူမကြားနိုင်သဖြင့်သာဓုခေါ်ဆိုရင်မရနိုင်ပါဟုယူဆပါသည်
တို့ဖြစ်ပါ၍စိတ်ထဲမှာအမြဝေခြင်းသည်မှန်ကန်ပါသလားအတန်ဆွဲ၍အမြဝေခြင်းနဲ့အကျိုးကွာချမှုရှိပါသလားခြေစွတ်ထူးခြင်းရှိပါလေအဲ့တော့အမြဝေတယ်လို့ဆိုရတဲ့ကဖက်သားကိုပေးခြင်းလားဆိုတော့ခေါ်ပေးမှရမှာပေါ့နော်တိတ်တိတ်လေးတွေမြုံနေလို့ဖက်သိမှာလို့ဖက်သားအဲ့တော့ခေါ်ပေးတာပူကောင်းတာပေါ့နော်ကြားအောင်လို့ တချို့ဖျားရှိကိုတဲ့ခါမှာအမြဝေတာဥစဉ်တို့ကြားဘူးပါတယ်ဒါတူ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 နဲ့ဖျားရှိကိုတဲ့အမြဝေတော့လဲပဲတူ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 ပေါ့တကယ်တော့အမြဝေတယ်ဆိုတာဒါအတန်ကြေကြေနဲ့ဝေရမှာပေါ့နော်ဒါမှကြားကြသမျှအမြအမြဆိုတော့အကိုဝေတာကိုဒါကြားတဲ့သူတွေကိုအမြဝေကြားတဲ့သူတွေတာတူးခေါ်လို့ဒါရတာပေါ့ကိုကတူတူဝေတဲ့ခါကျတော့မကြားတဲ့သူတွေခေါ်လို့မရဘူး ไอ้ตูตูลิขอดาอูจ้าได้ตัวတော့เลยเว้ยด่าตารุขอรู้ยาดาบ่เออเสียတော့พญาจีก็တော့ด่าดิเนี่ยมาลุยินตูရှင်อเชิงกูจี้ไปတော့ด่าตัวผีอ่ะด่าผิดแต่ด้วยจังหมดลุด่าลุยินตูရှင်มั้ยด่ายะสิจินลุอเหมวีด่าด่าขอพี่တော့เว้ยสุด่าด่าเจเจออ่อพี่တော့เจเจขอพี่တော့อเหมกูเจเจขอบ่เนาะเจเจออ่อบ่ไอ้ดิลุเว้ยเด้แกนอกตะคู่จี้อ่ะ ဆရာတော်ကြီးဖေရတပည့်တော်ဒီ၅ပါးသီလကိုအမြဲလုံးကြုံအောင်အတတ်နိုင်ဆုံးထိမ့်သိမ့်ခဲ့ပါသည်တဲ့တခါတည်းအကြောင်းမျိုးမျိုးကြောင့်မူသားသုံးခဲ့ရပါသည်သို့ဖြစ်ပါ၍သူတော်အားရဲ့အကျိုးစီးပွားထိခိုက်ပျက်စီးစေသောမူသားမဟုတ်ပါကငါးပါးသီလကိုပြတ်ပြားခြင်းရှိမရှိတပည့်တော်အားရှင်းပြပေးတော်မူပါမူသားလို့ဆိုရင်မဟုတ်တာပြောရင်တော့၅ပါးသီလပြတ်တာပဲ အမှန်ကိုမဟာမမှုလို့လုတ်ပြောရင်ဒါမူသားခေါ်တာ။အရှိကိုရှိတိုင်းပြောနိုင်ရမယ်သူက။ဥပယလို့ခေါ်တယ်။ဥပယနဲ့ပြောတာမျိုးကြတော့မူသားလို့မခေါ်ဘူး။ဥပမာမယ်တခုခုကိုရည်စူးပြီးတော့ပြောတာ။ပင်စာဝုဒ္ဓမင်းသားလေးကလမ်းခရီးသွားတဲ့အခါကျတော့ဘလူးနဲ့တွေ့တယ်။အဲ့ဒီသူ့လက်နဲ့နဲ့ဘလူးကိုပြစ်တယ်ခတ်တယ်ပေါ့။နောက်ဆုံးမှာ သူ့လက်နဲ့တီးကုံသွားတယ်ကုံသွားတော့ဘာလုပ်တော့ဆိုလက်သေးနဲ့ဘလူးထိုးတယ်ဗိုက်အဲ့တော့ဘလူးကလည်းအမွှေးကတ်တဲ့ဂလူးတွေနဲ့တုတ်ထားတဲ့ဘလူးကြီးဖြစ်နေလက်သေးကကတ်သွားတယ်သူ့အမွှေးဒါနောက်လက်သေးတစ်ချောင်းနဲ့ထိုးပြန်တယ်ကတ်သွားပြန်ရောနော်နောက်ခြေထောင်းနဲ့ဒူးနဲ့ကန်နဲ့ခြေထောင်းနဲ့ကန်နဲ့ခြေထောက်ကြီးလည်းကတ်သွားနောက်ခြေထောင်းတစ်ဖက်နဲ့ကန်မြန်နဲ့ကတ်သွားပြ
ฮ่าฮ่าเนี่ยยีเนี่ยขาจ้ะรู้ว่าบาปเยอะหรือเปล่าไม่สาเหตุสาเนี่ยข้าไปเทมาวรสิงเล่นเนี่ยสิเนี่ยไม่เป้าจีไม่ไปจีปอกชะตัวมาไปหรือเปล่าเอร่าบาปกูยีเยอะเปล่าหรือเปล่าตู้ยอดีตยังกูยีเยอะไปหรือเปล่าเอร่ามีอะไรอุปายะสกาลูกคนเลยมุดามหาภูอ๋อชีวิตเนี่ยสิเนี่ยลุลัยน้ำภูปัญญากูยีนิยมไปหรือกระเทมาวรสิงเล่นเนี่ยสิเนี่ยลุสหกอย่างเจ้าตัวพิมซาเยท้อง เอ็ดามิวรมูดามอบุฮงกุมฮงลูบิโอเอโนมูดาเวแต่เพื่อนตาจูบยาดีพิเศษมาพิเศษจูบยาเอโนปูพิจีเรลูบิโอละยาสอบยาชาวลาตาโรลิโอสมาร์เรคามามูดาสังกามาบิโอเนเรยาฮูลามีมูดาบิโอโลชินจีเชกวัตยาเยลีริตองไลท์มูดาสังกามบิโอเนลูดิอาฮาร์เรจีโกเจนเดียริโกคอนตอมเจไลท์ฮันเนตูรูเวเรพามาเมจันโนบูเร มูดาพี่เอาเนี่ยปกติเอาฮะปงกวยอะปงโคเซียนเดียร์เลียร์เราเลยนั่นเองก็จะไปดีด้วยจ้ะมีอะไรเลยลิมูเซลล์นี่ได้เลยมูดาสุดเลยเอเจคลีมาโคโคบีรถก็มาหัวเราดูได้ทั้งหมดถ้าจะมูดาสวยงามเราพยายามยิ่งจะเอามาพี่เอาเนี่ยลูกพี่เอาทาร์นะมาพี่เอาจะเป็นสับเป็นนี่บ่อะไรถ้าเกิดมูดาพี่เอาเนี่ยเป็นแบบนี้เราเสียดพี่เอาจะไม่จ้างตัวเราอะ แค่นั้นก็มาตายใจอ่ะสาราเสด็จพระลูกโอลูดุเตจายาวเปียวยุ่ยเตดอตุนิแม่บีรอเตดอตุนิอุโรดีลายากรีจินโอ้เชจ้าเปียวมุบาเปียพระอิรอยุเตจาเปียวชาบาดีเปียวในแม่ได้หนอเปียวลุมยาวชอกาจาวแม่ละเลสินะครับเนาะชอกาจาวแม่ละเลสินมาชีเปียวเปียวละเลสิน พูดถึงเรื่องคุปปะพูดเลยเอริมีอันเนี่ยพี่ขยันลูกมีอันสิ่งเต็มเนี่ยลูกว่าพยองยองนี่ตีเลยเนี่ยนะ
เอริมยาสิกะโอ้อุสันชาวุฒุเรามาเอริมยาสิกเต็มอีเตยแล้วเนี่ยเปียงมีอุลีเตยตัวละมันเราเปียงเนี่ยสับสับเจ็บอีเตยตัวเรามันเนี่ยตัวอะไรจ้ะอันนี้เราเปียงเนี่ยเราสกัดได้ยูดูจีได้ตัวเองเปียงนี่ทำไมอันนี้ล่ะเออเปียงนู่นตีได้เมลูตีได้ถ้าเนี่ยเปียงลูกไม่อยากอุบอเนาะพระเจ้าตีได้เราตู้มาตีกันก็บาริเราโดนสุดเลยออกมาบูดีเลยพ่อเออลูกเมล่าเปียงนั่นเนี่ยตัวสมชาลูกไม่อยากให้มาบูดีฮะ แกนอดคุจิอาเสาร์บูรณะสุดีมาแต่เบื้องต้นบาดาวสุดีกูนี่ตาระเจนจ์ไม่โน้มบาปยาบาดาสุดเลยสักลงอ่ะที่อาปาลีสักลงรูปารูรูเนี่ยที่บาดาสุระก็รัลลิเจงอุจิญญ์เนี่ยสักลงเช่นนี้ใช่ปะแต่แกรู้บูรณะวารีลูกพิมพ์มาปูวิโรมันเนี่ยปะ ยศพยาเยสุมาหูนายุเรปุกุหะปุระบาลามิโลติโลพยาพยาสุมาได้ไล่นาเรยศพยาหูนี่เนกากายุจิมิโลกุบวะมาอันนันทาวิพยาเยสุมาได้ไล่นาบาเมสุเรปุกุมิโลหะปุระบาลามิโลติโลเวพยาวามาวะเอ้าเอราปุระบาลาอภิชกุพยาเรขามาอาพยาเมรุสุ พระนันทนางิสามีดามันทนางิสามีตังนันทนางิสามีลุสุเรที่สกัดตัวอย่างกูสาวดีบีโร่ขันยุทธาเลยถ้าก็กูเห็นเนี่ยพี่ปอลาเรหาวแล้วดูพี่อะไรทั้งหมดแต่แกอันนี้ตาเราอะไรพระเยติญาวยงจีเรตมะกูยงจีเรตังกาวยงจีเรยงจีเรสุระพระเยสุมาดังไลนามะตมะกูเจมะกูต้องกังวลเรื่องใครมาตังกามากูต้องกังวลเรื่องบีโร่ ก่อนอยู่ชั้นอะไรอย่างลงไหมสิถ้าบูรณะบาดาลุที่เราพิจารณาอย่างนี้แกอารมณ์ธรรมะชิคกี้พายดูดูสิมีอาเสียรับพิจารณาไม่จัดตัวเลยบาดายเนี่ยปัจจัยเดียบูดูดามยาบูนายุมาดาบีโรอารมณ์บาดายอดีตยามยาบาดายบูดูดามยายาสิกาโคเซเนี่ยพิจารณาเช่นใดส่วนเนี่ยตัดหน้าจูบูซาดะเดบูเตบูสังยุนนั่งจ้ากงโต แต่ยาตีมีมีในบรรดุกุญยองนั่งจ้ากงที่ตัดหน้าพิวตุโดกังตุมีลามยาพินัยจ้าบาซี